ଶାସନ। ହଏ। ହେଲା କରି ଜାନଲେ ଡଣ୍। ନେହେଲେ ଭଣ ବଏଲା। ନେହେଲେ ଭଣେ। ମାଛ ଖାଇବ ଖଣ, ନାଟ ଦେଖିବ ଡଣ୍। ଡଣଟା କେନେ ଉତ୍ପନ୍ନ? ସେଇ ଶାସ୍ତ୍ରରୁ। ସେହି ହରିବଂଶରୁ। ଜଣେ ହରିବଂଶ ଶୁନିଦେଲେ ଅଧାତ୍ୟା ଲୋକ ମୁକ୍ତି ପାଇ ଯାଉଛନ୍। ହଏ, ହଏ। ମା ବୁହେନ ସମସ୍ତଙ୍କର ସମାନଟା। ହଏ ଲୋ। ରା ଏବଂ ଧା। ହଏ, ହଏ। ଆସିଗଲା ସେ ଯୁଡ଼େ। ହଏ ଲୋ। ମା ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା, କି ଛାନ୍ଦ ଆକାରେ ବୁଝେଇଦେମା, କି ଓଡ଼ିଶୀ ଆକାରେ ବୁଝେଇଦେମା, କି ଚଉପତି ଆକାରେ ବୁଝେଇଦେମା? ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝଉଛନ୍। ଇନର୍ ଆଜ୍ଞା ମାନେ ଗଲେ କହୁଥିଲେ, ଲାଇନରେ ଯିବ ବୁଲୁଥିଲେ। ଛାନ୍ଦ, ଓଡ଼ିଶୀ, ଚମ୍ପୁ, ତିରପଟା କେତେ କେତେ ଜାଣିଛ ଯେ ହେନ୍ତାଟା ଟିକେ ଟିକେ ଆସୁଥାଉ। ସତ୍ କଥା। ତମେ ପରେ ସମ୍ପୂର୍ଣ୍ଣ ନା, ଖାଲି ଛାନ୍ଦ ଓଡ଼ିଶୀ ପରେ ଝଗାସ। ହଁ ଗୋ। ହେନ୍ତାଟା ଟିକେ ଟିକେ ଆସୁଥାଉ। ମୁଁ ଆମକୁ କାଣା ପଚରିଥିଲେ? ଆମର୍ ନାଁ ଗାଁ। ଆମ ନାଁ ଗାଁ ପଚରିଥିଲେ। ମା, ଇହାଚିନି ଆମ ନାଁ ଗାଁ ଆମେ ବୁଝେଇଦେମା। ହଏ, ହଏ। ନନୀ, କବି ବଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। ଆଚ୍ଛା, ଆଚ୍ଛା। କରଧୂତଂ ବଂଶୀ କିଙ୍କିଣୀ ବଦଜଙ୍ଘା। ବେଶ, ବେଶ। ଅତି ସୁଲଳିତଂ ଗାନ ଗୁନ୍ତ୍ୟକ ବଳୟେ ରାଧିକେ ଚନ୍ଦ୍ରବକ୍ତା। ଆଚ୍ଛା, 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 ଆଚ୍ଛା। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଡୁଲିଆକେ ଖା। ଆର୍ ବି କହେସନ୍ ରାଧା। ସୋର୍ ଟିକେ ନାଇଁ ପାଇବାର୍ ତାଲି। ରାଧା ବୋଲେ ହେଲା ଦୁଇଟା। ହଏ। ଆର୍ ବି କହେସନ୍ ରାଧିକା ବୋଲେ ଇଟା ହେଲା ତିନଟା। ହଏ। ମୁଇଁ ତ ଜାନିଛ ଅଡ଼ଙ୍ଗୋ ଥୋ ତୋ ପଛେ, ଆର୍ ଖୁତେଇ ହେସି ତମର୍ ନନୀର ଗଛେ। ହଁ, ରହିଛା ତୁଇ ଖୁତେଇ ହଉଛି। ମୁଇଁ ଏନ୍ତା ବୁଝାଲେ ବୁଝି ନି ପାରେ। ମତେ ଟିକେ ଧାରା ହିସାବେ ବୁଝ। ମା ଯେ ଆମେ ପହେଲା ରାଧିକା ବୁଝେଇଦେମୁ କି ପହେଲା ରାଧା ବୁଝାମୁ? ଏ ମା, ପହେଲା ରାଧିକା। ପହେଲା ରାଧିକା। ବେଶ, ବେଶ। ପହେଲା ରାଧିକା ବୁଝାବାର ଲାଗି ଗଲେ ପହେଲା ରା ଅକ୍ଷର। ଆଚ୍ଛା, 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 ଆଚ୍ଛା। ନନୀ, ରା ଅକ୍ଷରଂ ରଶ୍ମି ରସ ଗଳିତଂ ରମ୍ୟା ରମ୍ୟଂ ଜ୍ୟୋତିର୍ମୟଂ। ବେଶ, ବେଶ। ରା ରା ସ୍ମରଣ ମାତୃଗର୍ଭିଣଂ ଜୀବ ଜପେ ଉଦ୍ଧାରକଂ। ଆଚ୍ଛା, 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 ଆଚ୍ଛା। ରା ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ। ହଁ, ହଁ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ହଁ। ରମ୍ୟା ହେଲେ ଯେ ରାଧା। ହଁ। ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ହଁ, ହଁ। ଜୀବ ଏବେ ମାତା ଗର୍ଭରେ ଥାଏ। ହଁ। ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ଇମା ରା ଅକ୍ଷରେ ଗୋଲକ ପୁରେ। ଆଗୋ ରା ଅକ୍ଷରେ ଗୋଲକ ପୁରେ, ଗୋଲକ ପୁରେ। ରାସ ଲାଗି ମା ଅଛି ସେଠାରେ। ରା ରା ବଲିଣ ରଟୁଛି ନାମ। ହଏ, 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 ହଏ। ଆଗୋ ରା ରା ବଲିଣ ରଟୁଛି ନାମ। ରା ରା ବଲିଣ ରଟୁଛି ନାମ, ରଟୁଛି ନାମ। ଜୀବ ଜପେ ଗୋ ମାତା ଗର୍ଭରେ। ଆର୍ ଜୀବ ଜପେ ଗୋ ମାତା ଗର୍ଭରେ। ନନିଲା, ଜୀବ ଏବେ ମାତା ଗର୍ଭରେ ଥାଏ। ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। ହଏ, ହଏ। ସେ ଭଗବାନଙ୍କ ନାମକେ ସଦା ସର୍ବଦା ଜପି ଚାଲିଥାଏ। ହଏ ଲୋ। ପ୍ରଥମରେ ରା ଗଲା, ହଏ। ଦ୍ୱିତୀୟରେ ଆସିଗଲା ଧି, ଧୀରେ ଧୀରେ। ମା ବୋଲେ ଧୀରେ ଧୀରେ ଯିମା। କଲେ କଲେ କରି ହାୟ ଲାଗବା। ନନି, ଧି ଅକ୍ଷରಂ ଧୀର ସ୍ଥିର ଜ୍ଞାନମ୍ ଐକାର ବର୍ଣ୍ଣମ୍ ଯୋଗୀ ଯୋଗ ଧ୍ୟାନ ମଗ୍ନମ୍। ହଏ, ହଏ। ଧିଲିଙ୍ଗି ଧଲାଙ୍ଗ ଦଧି ଘନତା, ତା ଥିନି ତା ଥିନି ସପ୍ତ ସୁରେ ବାଦ୍ୟ ବାଦନ। ହଏ ଲୋ। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ। ହଁ, ହଁ। ରାଧା ନାମକେ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାମୁ ବୋଲିକିରି ତପସ୍ୟା କରୁଛନ୍। ହଏ ଲୋ। ହେଲେ କେ କେହେ ଭି ପାଇ ନାଇଁ ପାରେ। କେହେ ନାଇଁ। ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ? ଇ ମା ଧି ଅକ୍ଷରେ ଧ୍ୟାନରେ ସାର। ଆଗୋ ଧି ଅକ୍ଷରେ ଧ୍ୟାନରେ ସାର, ଧ୍ୟାନରେ ସାର। ଧ୍ୟାଉଛନ୍ତି ମା ତପି ଯୁଗରେ। ଆରେ ଧାଦିନୀ ଖିଟା ବାଦ୍ୟ କେମଟା। ଆଗୋ ଧାଦିନୀ ଖିଟା ବାଦ୍ୟ କେମଟା, ବାଦ୍ୟ କେମଟା। ପାଥିନୀ ଥିନା ମା ସପତ ସରେ। ପାଥିନୀ ଥିନା ଗୋ ସପତ ସରେ। ନନି ଲୋ, ସହି ରାଧାକେ ପାବା ଲାଗି କେଡ଼େ କେଡ଼େ ଯୋଗୀ ମୁନି ମାନେ ତପସ୍ୟା କରିଥିଲେ। ହଏ, ହଏ। ନନି, ହେଲେ କେହେ ଭି ପାଇ ନାଇଁ ପାରଲେ। କେହେ ନାଇଁ। ନାଇଁ ଗୋ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଧି ଗଲା, ତୃତୀୟରେ ଆସିଗଲା କା। ଆରେ ବାଣୀକେ ପୁଡ଼େ ପୁଡ଼େ ଖା। ମତେ ଖାଇଲେ ଜିରେଇ ନାଇଁ ପାରୁ। ଜିରେଇ ନାଇଁ ପାରୁ? ଆଁଖ ଡେରି ଦେବୁ ରେ ମା। ହଏ ଗୋ। ନନି ଲୋ। ରାଧିକା। ହଁ, ହଁ। କାମିନୀ ପୁଷ୍ପ ଫୁଟ ଫୁଟି ବସା। ହଏ, ହଏ। ରମ୍ମା ଉଜ୍ଜ୍ୱଳ ଜଗତ ତ୍ରିଦଶା। ହଏ। ନରାଗାହା ଶୋଭାଗାହା ସୁଭାଷା। ହଁ, ହଁ। କାମିନୀ ହେଲା ଯେ ରାଧା। ହଏ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଏ। ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ନନି, ଇ ମା କା ଅକ୍ଷରେ କଳ୍ପନା କରେ। ଆଗୋ କା ଅକ୍ଷରେ କଳ୍ପନା କରେ, କଳ୍ପନା କରେ। କରନ୍ତି କେଳି ମା କଳ୍ପବଟରେ। ଆର୍ କାମ କ୍ରୋଧକୁ ଲୋଭ ମୋହକୁ। ଆଗୋ କାମ କ୍ରୋଧକୁ ଲୋଭ ମୋହକୁ, ଲୋଭ ମୋହକୁ। ମୈଥୁନ ନିଦ୍ରା ମା ତେଜଇ ଦୂରେ। ମୈଥୁନ ନିଦ୍ରା ଗୋ ତେଜଇ ଦୂରେ। ନନି ଲୋ, ରାଧିକା ସରିଗଲା। ମା, ହେଲେ ପୁରାଣରୁ ଟିକେ ପ୍ରମାଣ ଦେଇଦେମା ବୋଲୁଛେ। ଏ ମା, ଜମିନ ଘିନବା ତମର ପଲଟ ନମ୍ବର ନି ଦେଖାଲେ କିଏ ଜାନବା କେଁ? ହଏ ଗୋ। ଏ ଆହେ ସୁଜ୍ଞାନୀ ଅକ୍ଷର ତିନି। ହଏ, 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 ହଏ। ଆହେ ସୁଜ୍ଞାନୀ ଅକ୍ଷର ତିନି। ଆହେ ସୁଜ୍ଞାନୀ ଅକ୍ଷର ତିନି, ଅକ୍ଷର ତିନି। ରାଧିକା ବୋଲି ମା ସ୍ତ୍ରୀଲିଙ୍ଗରେ। ଆର୍ ବେଦେ ପ୍ରମାଣ ହୋଇଛି ଜାଣ। ଆଗୋ ବେଦେ ପ୍ରମାଣ ହୋଇଛି ଜାଣ, ହୋଇଛି ଜାଣ। ଛାୟାକାନ୍ତ ଗୋ ନମେ ପୟରେ। ଛାୟାକାନ୍ତ ମା ନମେ ପୟରେ। ତ ସରିଗଲା। ହଏ। ଆସିଗଲା ସେ ଯୁଡ଼େ। ସେ ଯୁଡ଼େ। ରା ଏବଂ ଧା। ରା ଏବଂ ଧା। ହଏ, ହଏ। ଆସିଗଲା ସେ ଯୁଡ଼େ। ହଏ ଲୋ। ମା, ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା, କି ଛାନ୍ଦ ଆକାରେ ବୁଝେଇଦେମା, କି ଓଡ଼ିଶୀ ଆକାରେ ବୁଝେଇଦେମା, କି ଚଉପତି ଆକାରେ ବୁଝେଇଦେମା? ଏ ମାଇ, ସମ୍ବଲପୁରୀ, ଚଉପତି ସବ୍ ବୁଝଉଛନ୍। ଇନର୍ ଆଜ୍ଞା ମାନେ ଗଲେ କହୁଥିଲେ ଲାଇନରେ ଯିବ ବୁଲୁଥିଲେ। ଛାନ୍ଦ, ଓଡ଼ିଶୀ, ଚମ୍ପୁ, ତିରପଟା କେତେ କେତେ ଜାଣିଛ ଯେ ହେନ୍ତାଟା ଟିକେ ଟିକେ ଆସୁଥାଉ। ସତ୍ କଥା। ତମେ ପରେ ସମ୍ପ୍ର ନା ଖାଲି ଛାନ୍ଦ ଓଡ଼ିଶୀ ପରେ ଝଗାସ। ହଁ ଗୋ। ହେନ୍ତାଟା ଟିକେ ଟିକେ ଆସୁଥାଉ। ନନୀଲ। ମା ବୋଲେ ମାମୁଁ ବୋଲଛନ୍, ରାଧାକେ ଛାନ୍ଦ ଆକାରେ ବୁଝେଇ ଦିଅ ବୋଲଛନ୍। ନନୀ, ପଦକୁ ପଦ ଅଟଇ ଅମୃତ। ହଁ, ହଁ। ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ହରିବଂଶର ଇ ପଦ ଶ୍ରୀ ଅଚ୍ୟୁତକ କବି ଲେଖିଲେ କ ଭାବି ଶିବ ପାର୍ବତୀ ସମ୍ବାଦ। ଆଚ୍ଛା, ଆଚ୍ଛା, ଆଚ୍ଛା। ନନୀ, ଲୋକ୍ ଡଁଡ଼କେ ଭଁଡ଼ ବୋଲସନ୍। ହେଲା କରି ଜାନଲା ଡଁଡ଼। ନେହେଲେ ଭଁଡ଼ ବଏଲା। ନେହେଲେ ଭଁଡ଼। ମାଛ ଖାଇବ ଖଁଡ଼, ନାଟ ଦେଖିବ ଡଁଡ଼। ଡଁଡ଼ଟା କେନେ ଉତ୍ପନ୍ନ? ସେଇ ଶାସ୍ତ୍ରରୁ। ସେହି ହରିବଂଶରୁ। ଜଣେ ହରିବଂଶ ଶୁନିଦେଲେ ଅଧାତ୍ୟା ଲୋକ୍ ମୁକ୍ତି ପାଇ ଯାଉଛନ୍। ହଏ, ହଏ। ମା ବୁହେନ ସମସ୍ତଙ୍କର ସମାନଟା। ହଏ ଲୋ। ଇ ଜାଗାରେ ଯଦି ଆମେ ନାନାଗି ଗୀତ ଗାଇକରି ଯିମା, ସକାଲ ପାଇଲେ କାଣା ବୋଲବେ ଜାନିଛ? କାଁ ବୋଲବେ? ମା ସପ୍ରନା ଗାସଲାର କାଁ କାଣା ବୁଝାଲାର ଗଲା ଯେ ଆମେ କିହେ ସୋର ନାଇଁ ପାଇଲୁ ବୋଲବେ। ହଏ, ହଏ। ମା ବୁହେନ ସମସ୍ତଙ୍କର ସମାନଟା। ଡଁଡ଼କେ ଡଁଡ଼ ହିସାବେ କଲେ ଜାକିର। ହଏ, ହଏ। ହେଲେ ଶୁନୁନ୍, ଡଁଡ଼ ହେସି କି ଭଁଡ଼ ହେସି ଯେ। ସପ୍ରନା କେତେବେଲେ ବି ଡଁଡ଼କେ ଭଁଡ଼ ନାଇଁ କରେ। ମା ବୁହେନ ସମସ୍ତଙ୍କର ସମାନଟା, ଡଁଡ଼କେ ଡଁଡ଼ ହିସାବେ କରସି। ମା ମାନେ, ବାପା ମାନେ, ଦା ମାନେ ସମସ୍ତେ ବୁଝି ପାରୁଥିବାର କଥା। ଆଚ୍ଛା, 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 ଆଚ୍ଛା। ବେଲେ ରାଧାକେ ଆମେ ଛାନ୍ଦ ଆକାରେ ବୁଝେଇଦେମା। ହଏ। ରାଧାକେ ଛାନ୍ଦ ଆକାରେ ବୁଝାବାର ଲାଗି ଗଲେ ପହେଲା ରା ଅକ୍ଷର। ନନୀ, ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା, ରାବଳନ୍ତେ ସାରି ଜପ ସରା, ରା ଅକ୍ଷରକୁ କରି ଆସରା ଯେ ରାଗୁଛି ହରି ସ୍ଥିରା ଯେ, ରା ଅକ୍ଷରଟି ଭୂଷଣ୍ଡ ଯେ ପକ୍ଷୀ ହୋଇଅଛଇ ଅମରା। ନନୀଲ, ପ୍ରଥମରେ ରା ଗଲା, ଦ୍ୱିତୀୟରେ ଆସିଗଲା ଧା। ଧା। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ କ୍ଷୁଧା ଗୋ। ଧ୍ୟାଇଛି ଅଜ୍ଞାନ ସନ୍ତ ଜାନବୁ ରେ ମା। ମା, ଆମେ ଯିମୁ ନା ଗୋ। ଯିବ ନ। ହଁ। ଯିବ ନ। ହଁ। ହେଲା ବୋଲଛ? ହଏ। କାଣା ହେଲା? କାଣା ହେଲା? ଆରେ ରାଧିକା ବୋଲି ଗୀତ ଲଗାଇଦେଲା, ରାଧିକା ହେଇନି ଯା। ହଁ। ଏବଂ ରାଧା ବୋଲି ଗୀତ ଲଗାଇଦେଲା, ରାଧା ହେଇନି ପାରେ। ବରୁଆ ପାର୍ଟି ମାନେ, ସେମାନେ ବନ୍ଧୁମାନେ ହେଲେ ଯାଦବ ସାହୁ, ଶିବ ସାହୁ, ଦାମୋଦର ସାହୁ, ଗଣେଶ ବାରିକ, ନାରାୟଣ ସାହୁ, ସହଦେବ ସାହୁ, ସୋମନାଥ ସାହୁ। ଇ ବନ୍ଧୁମାନେ ଆମର ରାଧାଙ୍କ ଗଲା ଅତ୍ୟନ୍ତ ଖୁସି ହେଇକିରି 50 ଗୋଟି ଭାଦ ମୁଦ୍ରା ଅର୍ପଣ କରି ଆମ ରେଷ୍ଟୁରାଣ୍ଟ ତରଫରୁ ତାକୁ ଅଶେଷ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ଜୟ କଲାର ଭଲ ହେଲା। ମା, ଯିମୁ ନ। ଯିବ ନ। ହଁ। ଏ ମାଇ। ହେଲେ ବିରଜାମର ମଧୁ ସାହୁ ରାଧା ଭୂମିରେ ବହୁତ ଖୁସି କିରି 100 ଗୋଟି ଭାଦ ମୁଦ୍ରା ଅର୍ପଣ କରିଛନ୍ତି। ଆମ ରେଷ୍ଟୁରାଣ୍ଟ ତରଫରୁ ସେ ଆଜ୍ଞାମାନଙ୍କୁ ସେ ଶିବ ମହାଦେବ ତାଙ୍କୁ ସଦା ସଦା ଭଲସେ ରଖିଦେବାର, ହରି ବୋଲ। ତାଙ୍କର ଦୁଃଖରେ ସୁଖ ଦେବାର। ହରି ବୋଲ। ସେହି ମା ତାରିଣୀ, ସେହି ମା ଦକ୍ଷିଣୀ ତାଙ୍କର ଦୁଃଖରେ ସୁଖ ଦେବାର। ହରି ବୋଲ। ଆଉ ଥରେ। ହରି ବୋଲ। ଏ ମା, ରା କେନୁ ଜନ୍ମ ହେଲା, ଧା କେନୁ ଜନ୍ମ ହେଲା? ରା ହଉଛେ କେଉଁ ଲିଙ୍ଗ, ଧା ହଉଛେ କେଉଁ ଲିଙ୍ଗ, ରା ଧା ଭିତରେ ସମ୍ପର୍କ କାଣା? ଇଟା ନି କହେଲେ କିଏ ବୁଝି ପାରବେ? ହେନ୍ତା ତ ରାଧା ରାଧିକା ସବେ ଦୁଇଟା ବୁଝେଇ ଦଉଛନ୍। ସତ୍ କଥା। ରାଧିକା ବୋଲିକିରି ଗୀତ ତିନିଟା ଗାଇଦେଲା, ରାଧିକା ହେଇନେ ଯେ। ବାସ୍। ଏବଂ ରାଧା ବୋଲିକିରି ଗୀତ ଯୁଡ଼େ ଗାଇଦେଲେ। ରାଧା ହେଇନି ପାରେ। ରାଧା ହେଇନେ ଯେ। ରା କେନୁ ଜନ୍ମ ହେଲା ଏବଂ ଧା କେନୁ ଜନ୍ମ ହେଲା? ହଏ। ରା କେ, ଧା କେ। ରା ହେଉଛି କେଉଁ ଲିଙ୍ଗ ଏବଂ ଧା ହେଉଛି କେଉଁ ଲିଙ୍ଗ? ରା ଆର୍ ଧା ଭିତରେ ସମ୍ପର୍କଟା କାଣା ଯେ ବୁଝେଇ ଦିଅ ବୋଲଛ। ବେଶ, ବେଶ। ମା ବୋଲେ ଇଟା ବୁଝେଇ ଦେବାର୍ କେ ପଡ଼ବା। ସତ୍ କଥା। ରା ଏବଂ ଧା, ଇ ଯୁଡ଼େ ୱାର୍ଡ ବୁଝେଇ ଦେବାକେ ପଡ଼ବା। ରାଧା ରାଧିକା ବାହାରି ଦେଲେ ବୋଲେ ଏଇନେ ଯା। ନନି, ଆଜ୍ଞା ମାନେ ସମସ୍ତେ ବୁଝି ପାରୁଥିବେ। ହଁ। ରା ଏବଂ ଧାର ଯୁଡ଼େ ଶବ୍ଦ ବୁଝେଇ ଦେମା। ହଁ। ନନି, ୟା କେତେ ପଚାରୁଛ ଜାନି ଜାନି। ଛାଡ଼ି ଦେ। କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାଣୀ ରେ ମୋର୍ ପିଚମୁନି। କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି ଲୋ। ଗେହ୍ଲେଇ ରାଣୀ ରେ ମୋର୍ ପିଚମୁନି। ନନିଲା। ମା ମାମୁ ବୋଲିଛନ୍, ରା କେନୁ ଜାତ ହେଲା, ଧା କେନୁ ଜାତ ହେଲା ବୋଲିଛନ୍। ଏ ମା, ରା ଓଁକାରରୁ ଜାତ। ଧା ଆକାର ସମ୍ଭୂତ ଲୋ, ଧା ଆକାର ସମ୍ଭୂତ। ଧାକ୍ଷର ଧ୍ୟାଉଛନ୍ତି ମୁନି, ଇ ମା ଧା ଅକ୍ଷର ଧ୍ୟାଉଛନ୍ତି ମୁନି ଲୋ। ଗେହ୍ଲେଇ ରାଣୀ ରେ ମୋର୍ ପିଚମୁନି। ନନିଲା, ରା ଓଁକାରରୁ ଜାତ ହେଲା, ଧା ଆକାରେ ସମ୍ଭୂତ ହେଲା। ମା ମାମୁ ବୋଲିଛନ୍, ରା ହେଉଛି କେଉଁ ଲିଙ୍ଗ? ଖଏଲ। ଏବଂ ଧା ହେଉଛି କେଉଁ ଲିଙ୍ଗ ବୋଲିଛ। ନନି, ଏ ମା, ରା ଅକ୍ଷର ସ୍ତ୍ରୀ ଲିଙ୍ଗ। ଧା ପୁରୁଷ ଯେ ଅଙ୍ଗ ଲୋ, ଧା ପୁରୁଷ ଯେ ଅଙ୍ଗ। ରାତି ପଦ୍ମଲୟା ଧା ଈଶ୍ୱରଟି ପୁଣେ। ଏ ମା, ରାତି ପଦ୍ମଲୟା ଧା ଈଶ୍ୱରଟି ପୁଣେ ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚବନି। ନନି ଲୋ। ରା ହେଲା ପଦ୍ମଲୟା, ଧା ହେଲା ଈଶ୍ୱର। ରା ଅକ୍ଷରଟା ହେଲା ଯେ ସ୍ତ୍ରୀଲିଙ୍ଗ, ଧା ଅକ୍ଷରଟା ହେଲା ଯେ ପୁଲିଙ୍ଗ। ହଁ, ହଁ। ପୁଲିଙ୍ଗ ବଏଲେ? ମା, ପୁଲିଙ୍ଗ ବଏଲେ ବୁଝି ନାଇଁ ପାରଲ? ନାଇଁ। ରା ହେଲା ପଦ୍ମଲୟା, ଧା ହେଲା ଈଶ୍ୱର। ସେଥିଲାଗି ବୋଲି ରା ଅକ୍ଷରଟା ହେଲା ସ୍ତ୍ରୀଲିଙ୍ଗ, ଧା ଅକ୍ଷରଟା ହେଲା ପୁଲିଙ୍ଗ। ହଁ, ହଁ। ମା, ମାମୁଁ ବୋଲିଛନ୍, ରା କେ ଧା କେ। ଓଏ! ରା ଆର୍ ଧା ଭିତରେ ସମ୍ପର୍କଟା କାଣା ଯେ ବୁଝେଇ ଦିଅ ବୋଲଛନ୍। ବେଶ, ବେଶ। ଇ ମା, ରା ଅକ୍ଷର ଅଟେ ଜୀବ, ଧା ପରମଟି ବୁଝ ଲୋ, ଧା ପରମଟି ବୁଝ। ବେନି ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି। ଇ ମା, ବେନି ଲିଙ୍ଗ ମିଶି ଏକ ଆତ୍ମା ହେଲେ ପୁଣି ଲୋ। ଗେହ୍ଲେଇ ରାନୀ ରେ ମୋର୍ ପିଚବନି। ନନି ଲୋ। ରା ହେଲା ଜୀବ, ଧା ହେଲା ପରମ। ହଁ, ହଁ। ସେହି ରାଧା, ସେହି କୃଷ୍ଣ। ରାଧା କୃଷ୍ଣ ଦୁହେ ଜୀବ ପରମ। ହଁ, ହଁ। ନନି, କୃଷ୍ଣକେ ରାଧା ଛାଡ଼ି ନାଇଁ ପାରନ୍, ହଁ, ହଁ। କିବା ରାଧାକେ କୃଷ୍ଣ ଛାଡ଼ି ନାଇଁ ପାରନ୍। ରାଧା କୃଷ୍ଣ ଦୁହେ ଜୀବ ପରମ। ହଁ, ହଁ। ରାଧା କୃଷ୍ଣ ଦୁହେ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ହଁ, ହଁ। ହେନ୍ତା ଶିବ ପାର୍ବତୀ ବି ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ଆଚ୍ଛା, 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 ଆଚ୍ଛା। ହେନ୍ତା ସ୍ତ୍ରୀ ପୁରୁଷ ବି ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ ଜୀବ ପରମ। ହଏ, ହଏ। ହେଲେ ସେ ଜୀବ ପରମ କେନ୍ଟା? କେନେ? ଆମର୍ ଇ ଶରୀର ଭିତରେ ଅଛେ। ବା, କେନ୍ଟା ଗୋ? ମା, ଆମର୍ ଇ ନାସାଟା ଜୀବ ପରମ। ହଏ। ପବନ ଟିକେ ଆଉଛେ ଯାଉଛେ ବୋଲି ମଣିଷ ବଞ୍ଚିଛେ। ଯଦି ପବନ ଟିକେ କେନ୍ ଜାଗାରେ ଅଟକି ଦେବା, ମଣିଷ ସେନଟା ସେନ ଥାଇକରି ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ଛାଟ। ଆଚ୍ଛା, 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 ଆଚ୍ଛା। ହେଲେ ଆଜିକାଲି ତ ଘରର ସ୍ତ୍ରୀକେ କେ ସ୍ତ୍ରୀ ବୋଲି ନାଇଁ ମାନବାର୍। କାଁ କରୁଛନ୍ ସେ? ମଦ ଟିକେ ପିକରି ଆସଲେ ଘରର ସ୍ତ୍ରୀକେ ନାନାଦି କଥା କହିକରି ଆଜିକାଲି ପିଟୁଛନ୍। ହଏ। ହେଲେ ଘରର ସ୍ତ୍ରୀକେ ପିଟା ନାଇଁ ଯାସି। କାଁ କରାଯାଏସି? ଘରର ସ୍ତ୍ରୀକେ ଶିକ୍ଷା ଦିଆଯାସି। ଘରର ସ୍ତ୍ରୀ ହେଲା ଲକ୍ଷ୍ମୀ। ହଁ, ହଁ। ଯଦି ତାର ଆଖି ଆଶୁଭ ହେଲା, ସେ ଘରେ ଦରିଦ୍ର ଭୋଗ କରବା, ସେ ଘରେ କେତେବେଲେ ବି କାମ କମାନେ ଧରା ନାଇଁ ଦିଏ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ କି ଅଶିକ୍ଷିତ ଲୋକ ସେ ନାରୀକେ ପିଟବା, ଯେ ଶିକ୍ଷିତ ଲୋକ ସେ ନାରୀକେ କେବେ ବି ନାଇଁ ପିଟେ। ହଏ। ମା, ମୋ ନନୀ ବୋଲିଥିଲେ, କେନ୍ ପୁରାଣରେ ଅଛେ, ପୁରାଣର ନାଁ କହିଦେବ ବୋଲଛେ। ଆଗୋ ସାର ସୁଧାରେ ପ୍ରମାଣ, କହଇ ପଙ୍କୟହୀନ ଲୋ, କହଇ ପଙ୍କୟହୀନ। ରା ଅକ୍ଷର ହୃଦ ମଧ୍ୟେ ଗୁଣେ। ଇ ମା, ରା ଅକ୍ଷର ହୃଦ ମଧ୍ୟେ ଗୁଣିଲ। ଗେହ୍ଲେଇ ରାନୀ ରେ ମୋର୍ ପିଚବନି। ବିରଜାମର ମଧୁ ସାହୁ, ସେ ବନ୍ଧୁ ବାଣୀଙ୍କର ନାଚ ଏବଂ ଗୀତରେ ବହୁତ ଖୁସି ହେଇକିରି 101 ଭାଦ୍ର ମୁଦ୍ରା ଅର୍ପଣ କରିଛନ୍ତି। ଆମ ରେଷ୍ଟୁରାଣ୍ଟ ତରଫରୁ ତାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ନା ଗୋ ମାମୁଁ, ଧାନ ଘର ଦୁସରା, ଟାଇମ ହେଲା ଦୁସରା। ଆମେ ଯିମୁ ନା। ଚାଲି ବସ, ସଂସାରକେ ଦେଖ ରେ ମା। ଇ ମା, ବାରି ବାଇଗନ ଉଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି।